ཡ་ཇུ་ལེ་ཚང་མ་ལ། ཏེ་ནེ་ང་རྒྱུད་ཚོད་བློ་བཟང་བསྟན་འཛིན། ཏེ་ནེ་ཉེ་ཞ་འདི་ཀ་ཡང་སྐྱར་ཕེབས་པ་མ་ཐུགས་རྗེ་ཆེ་ཞུ་ཨིན། ཏེ་ནེ་དེ་རིང་ཏེ་ནེ་ང་ཉེ་ཞ་ཀུན་ལ་རྗེ་བཙུན་འཇམ་པའི་དབྱངས་ཧ་ལ་ལེ་ད་ང་ཏང་སྔ་ཏོག་མིག་ཙམ་ཕེས་པ་ན་ཏེ་ནེ་གོ་མ་ཁོ་རང་ཏེ་ནེ་སེམས་ན་དྲན་དགོས་ཤེས་དང་ཏེ་ནེ་སྔགས་ཅིག་ཡོད་ད་ཁ་ནེ་ད་ཆོས་ཤིག་ཨིན་ཆོག་ནེ་ཏེ་ནེ་ང་ཏང་ཅོ་ན་ཏེ་ནེ་སྔགས་བག་ཅིག་ཅི་ཏོང་ཞིག་འདོན་དགོས་ཤེས་བགྲང་དགོས་ཤེས་ཡོད་ན་ཏེ་ནེ་གོ་མ་ཁོ་རང་ཏེ་ནེ་ཨོཾ་ཨ་ར་པ་ཙ་ན་དྷཱིཿ་དྷཱིཿ་དྷཱིཿ་ཟེར་ཏེ་རྗེ་བཙུན་འཇམ་པའི་དབྱངས་ལ་གསོལ་བ་བཏབ་ཨིན་བཏབ་ཨིན་ཏེ་ནེ་ཁོང་སྔགས་འདོན་དགོས་ཤེས་འདོན་ན་ནོག། ཏེ་ནེ་ཏེ་འདོན་ན་ནོག། ད་ང་ཏང་སྔ་ཏོག་ན་ལངས་ཏེ་ད་རྗེ་བཙུན་འཇམ་པའི་དབྱངས་ཟེར་ཁན་ཅིག་རལ་གྲི་བསྣམས་ཁན་ཅིག་ཏེ་ནེ་ང་ཏང་ལ་གསོལ་བ་བཏབ་ཨིན་ཡོང་ནོག། ད་སྔ་ན་ཏེ་ནེ་གསོལ་བ་བཏབ་ཨིན་བཏབ་ཨིན་ཡོང་སྐྱག་དག་ས་ཚུགས་པ་གསོལ་བ་བཏབ་ཁན་ནི་གང་ཟག་ཟེར་ན་ད་སངས་རྒྱས་པོ་ཧ་ལ་ལེ་སྐྱབས་བཅོལ་ས་སི་ད་ལྷ་པོ་ཟེར་ན་ད་ང་ཏང་ད་ཡི་དམ་ཨིན་ནོག་པ། ད་འཕགས་པ་འཇམ་པའི་དབྱངས་ཡི་དམ་གྱི་ལྷ་ཟེར་ནོག། ད་ཡི་དམ་ཅིག་ཡོད་དེ་ནོག། ཏེ་ནེ་ཁོང་ག་ཟུག་ཞིག་ཨིན་ནོག་ཧ་ལ་ལེ། མ་ཁ་ཏང་རྗེ་བཙུན་འཇམ་པའི་དབྱངས་ཟེར་ཅིག་ཅིག་གི་ཏེ་ནེ་སངས་རྒྱས་ཤིག་ཨིན་ནོག་ཅིག་ཨིན་ནོག་ཟེར་ན་འོ་ད་ཨིན་ཀྱག་ཟེར་བ་ཁ་ཏང་ཆགས་ཚར་མེན་པ། ཁོང་སུ་ཨིན་ཚུགས་ཧ་ལ་ལེ། ཁོང་ག་ཟུག་ག་ཏེ་ནེ་རྗེ་བཙུན་འཇམ་པའི་དབྱངས་གྱུར་ཏེ་ནོག། རྗེ་བཙུན་འཇམ་པའི་དབྱངས་ཟེར་ཁན་པོ་ག་ཟུག་ཞིག་ཨིན་ནོག། ཏེ་ནེ་ཁོང་ངི་ཏེ་ནེ་རལ་གྲི་བསྣམས་ཁན་ན་ཏེ་ནེ་ཏེ་མེན་ཏོག་ན་ཏེ་ཀ་ན་དཔེ་ཆ་བོར་ཁན་ན་ཏེ་ཚང་མ་མཚོན་ཅི་མཚོན་ན་ནོག་ཧ་ལ་ལེ། རལ་གྲི་བསྣམས་ཁན་པོ་ཅི་ཨིན་ནོག། ཁོང་དམག་བཏང་ཆ་ཁན་ཚོ་ཅི་ཨིན་ཅི་ཡ་ཁུར་ཏེ་ནོག་རལ་གྲི། སངས་རྒྱས་ཤིག་རལ་གྲི་ཅི་དགོས་ས་ནོག་ཧ་ལ་ལེ། མི་འདྲ་མི་འདྲ་བསམ་དགོས་ཤེས་མང་པོ་ཡོད་ཀྱག། ཨིན་ནའང་ཏེ་ཚང་མའི་དོན་དག་གསལ་པོ་ཅོས་ཏེ་བདེ་མོ་ཅོས་ཏེ་ཏེ་ནེ་ང་དེ་རིང་འི་བརྙན་ཐུང་པོའི་ནང་ཞུ་ཨིན། ཏེ་ནེ་ཚང་མ་མཇུག་ཚུགས་པ་ལྟ་ཛད། ཡ་ཇུ་ལེ། ཡ་ཏེ་ནེ་ད་དུས་ཚོད་པོ་མང་པོ་ཞིག་ཏེ་ནེ་འགོར་ལ་མ་བཏང་པ་ཏེ་ནེ་ཙམ་ཞིག་ཏེ་ནེ་མགྱོགས་པ་ཏེ་ནེ་ངས་ཞུ་ཅེས་སི་ཏེ་ནེ་ངས་བརྩོན་འགྲུས་ཅོ་ཨིན། ཏེ་ནེ་གོ་མ་ཏེ་ནེ་རྗེ་བཙུན་འཇམ་པའི་དབྱངས་ཟེར་ཁན་པོ་ཏེ་ནེ་ང་ཏང་ཉེ་བའི་སྲས་ཆེན་བརྒྱད་ནང་ཀུན་ནེ་ཏེ་ནེ་ཁོང་གཅིག་གྱུར་ཏེ་ནོག། ཏེ་ན་ཙོགས་ལ་ཏེ་ནེ་རིགས་གསུམ་མགོན་པོ་ཟེར་ད་ང་ཏང་འཕགས་པ་སྤྱན་རས་གཟིགས་ཕྱག་ན་རྡོ་རྗེ་མགོན་པོ་འཇམ་པའི་དབྱངས་གསུམ་ཟེར་རིགས་གསུམ་མགོན་པོ། ཏེ་ད་རྣམ་ཐར་དང་ལོ་རྒྱུས་དང་རིགས་གསུམ་མགོན་པོ་ཡི་ཏེ་ཚང་མ་ཏེ་ནེ་སྔར་ལ་ངས་ཏེ་ནེ་ཉེ་ཞ་ཞུས་ཏེ་ཡོད། ཏེ་ནེ་ཉེ་ཞ་གལ་ཏེ་མ་མཇལ་ལ་ཡོད་ན་ངས་འི་ཌིས་ཀྲིབ་ཤན་ནང་ཀུ་བ་ཏེ་ནེ་ལིང་པོ་བོར་ཨིན། ཏེ་ནེ་འི་བརྒྱུད་དེ་ཏེ་ནེ་ཉེ་ཞ་ལ་ཏེ་ནེ་ད་ངས་རིགས་གསུམ་མགོན་པོ་དང་འབྲེལ་ཏེ་ནེ་འཕགས་པ་སྤྱན་རས་གཟིགས་དང་རྗེ་བཙུན་ཏེ་ནེ་ཅི་ནོག་ད་ཕྱག་ན་རྡོ་རྗེ་གི་རྣམ་ཐར་འི་ཙོགས་སྔ་ན་ཞུས་ཏེ་ཡོད། ཏེ་ནེ་འི་བོ་ཏེ་ནེ་ཉེ་ཞ་ཡང་བཙལ་ལེན་མ་འདུག་པ་བཙལ་ལེན་འདུག་མ་དགོས་པ་ཏེ་ནེ་ཁ་ཏང་ང་ཏེ་ནེ་ཌིས་ཀྲིབ་ཤན་ན་ཅབ་ནན་པ་ན་ཏེ་ནེ་ཉེ་ཞ་གོ་ན་ཏེ་ནེ་འི་ད་མཇལ་ད་མཇལ་ཟེར་ན་ད་ཉེ་ཞ་འི་ཁོང་གི་སྐོར་ལ་ཏེ་ནེ་ཤེས་ཉན་ན་ནོག་ཟེར་ཧ་ལ། ད་ཆབ་ཆོག་མང་པོ་མ་ཟེར་བ་ཁ་ཏང་ང་ཞུ་ན་ད་རྗེ་བཙུན་འཇམ་པའི་དབྱངས་ཟེར་རེ་ད་ང་ཏང་ངི་གསོལ་བ་བཏབ་ད་གསོལ་བ་བཏབ་སའི་ད་ལྷ་ཅིག་གཙོ་བོ་ཅིག་སོང་སྟེ་ནོག། ཏེ་ན་ཙོགས་ལ་ཁོང་ཏེ་ནེ་ད་སངས་རྒྱས་ཐམས་ཅད་ཀྱི་མཁྱེན་པའི་ངོ་བོ་རང་གཟུགས་ཟེར་རེ་ད་སྔར་ལ་ཞུ་བ་ཙོགས་ལ་ཨིན་ནོག། ཏེ་ཨིན་པ་སང་ད་ང་ཏང་ད་འི་ཙམ་ཁག་ཅན་ཅིག་ཨིན་ནོག། ཏེ་ནེ་ང་ཏང་ཁོང་གི་ད་ལོ་རྒྱུས་རྣམ་ཐར་ཅིག་ཞུ་ན། ཏེ་ནེ་ད་གོ་མ་ཏེ་ནེ་ཁོང་ད་ནམ་བྱུང་ཀྱག་ཟེར་ན་ཧ་ལ་ལེ་ད་ཁོང་བྱུང་སུའི་ནང་ད་ཅིག་ལོ་རྒྱུས་དང་རྣམ་ཐར་ཅིག་ཞུ་ན་ཁོང་ག་ཟུག་ག་བྱུང་ཀྱག་ཟེར་རེ་ཏེ་ང་ཏང་ཤེས་དགོས་ཤེས་ཁག་ཅན་ཅིག་ནོག། ཏེ་མ་སང་ཁོང་སྔར་ཏེ་ནེ་ནམ་བྱུང་ཀྱག་ཟེར་ན་ཅི་ཏང་ཏེ་ནེ་ཁོང་སྟོན་པ་ཤཱཀྱ་ཐུབ་པ་འཇིག་རྟེན་དུ་མ་བྱོན་པའི་ལོ་སྟོང་ཕྲག་མང་པོའི་སྔ་ན་བྱུང་ཁན་ཨིན་ནོག་སོང་བ་ནི། སྟོང་ཕྲག་མང་པོ་འབུམ་ཕྲག་མང་པོའི་སྔ་ན། ཏེ་ནེ་མ་ནེ་ད་སྔན་མ་སྔན་མའི་ཏེ་ནེ་ད་དག་ས་ང་ཏང་ཟེར་ན་ད་ཅི་ཟེར་བ་ནོག། ད་འཇིག་རྟེན་ད་མི་རབས་གསུམ་པ་ཟེར་ན་ད་མི་རབས་ཟེར་ན་ཅི་ཏོང་ཞིག་ཟེར་ར་མིན་ན་ད་དག་ས་ཡང་ཞིག་ཏེ་ནེ་བརྗེད་སོང་ཟེར་ན་ད་ཅི་ཨིན་ན་ཡོད་ན་ཏེ་ནེ་ད་གོ་མ་ཏེ་ནེ་འོ་ཏེ་ད་སྔ་མ་སྔ་མ་ཏེ་ནེ་ཁོང་པ་སྟོན་པ་ཤཱཀྱ་ཐུབ་པ་འཇིག་རྟེན་དུ་མ་བྱོན་པའི་སྔ་ལ་ཏེ་ནེ་ མ་བྱོན་པའི་ལོ་སྟོང་ཕྲག་མང་པོའི་སྔན་ལ་དེ་ནས་བྱུང་ག་ཚུགས། དེ་ཙ་ན་འཇིག་རྟེན་པོ་ག་ཟུག་ཞིག་ཡོད་དེ་ནོ་ཟེར་ན། འབྱུང་བ་བཟང་པོ་ཡི་འཇིག་རྟེན་ཟེར་ར་ནོ། ད་དེ་ཙ་ན། དེ་ཙ་ན་མདང་དེ་རིང་ང་དང་དེ་ནས་ཆར་པའི་དཀའ་ངལ་དང་ཆར་པ་བརྒྱབ་ཙ་ན་ཆར་པ་མ་བརྒྱབ། ཆར་པ་བརྒྱབ་མི་དགོས་ཙ་ན་ཆར་པ་བརྒྱབ། ཉི་མ་ཤར་དགོས་ས་ལ་ཉི་མ་མ་ཤར། ཁ་འབབ་དགོས་ས་ལ་ཁ་མ་འབབ། སོང་བ་ནི་མདང་དེ་རིང་ང་དང་ཡོང་མི་འདུག་ད་མདང་དེ་རིང་ལོ་སྔན་མ་ཙོགས་ཤིག་ན་ང་དང་ད་ཇན་ཝ་རི་དེ་ཙོགས་ནང་དག་སང་ཁ་ཏན་དུས་ལའང་ཁ་མེད། རི་སྐམ་པོ་ལུས། ཁང་པ་ཚང་མ་དག་སང་སེར་ཐིང་ལ་ལུས་སེ་ད་ང་དང་པ་ད་འབྱུང་བའི་ཙམ་ཞིག་དཀའ་ངལ་འདུག་ཁ་ན་ལེ། དེ་ཙོགས་མེན་པ་འབྱུང་བ་བཟང་པོ་པ་དུས་ཚོད་དུས་ལ་ཁོ་རང་ཆར་པ་བབས་པའི་དུས་ལ་ཆར་པ། ཁ་བབས་པའི་དུས་ལ་ཁ། དེ་ནས་ཉི་མ་དགོས་པའི་དུས་ལ་ཉི་མ། དེ་ནས་གྲང་མོ་དགོས་པའི་དུས་ལ་གྲང་མོ། ཚན་ཏེ་དགོས་པའི་དུས་ལ་ཚན་ཏེ་ཁོ་རང་པ་བཟང་པོ་ཡོད་ཀྱག་དེ་ཙོགས་ཀྱི་དུས་ཤིག་ན་དེ་ནས་རྗེ་བཙུན་འཇམ་དཔལ་དབྱངས་བཞུགས་ཏེ་ཡོད་ཀྱག་ཟེར་ནོ། ད་གོ་མ་ད་ཁོང་ད་བྱང་ཆུབ་མཆོག་ཏུ་ཐུགས་བསྐྱེད་ཟེར། ད་གོ་མ་ད་ཁོང་རྗེ་བཙུན་འཇམ་དཔལ་དབྱངས་ཀྱི་གྱུར་ཅེས་སི་གོམ་པ་སྤོ་སེ་ད་དུས་ཚོད་པོ་དེ་ག་ནས་འགོ་ཚུགས་ཟེར་ནོ། ཅི་ད་ངས་དེ་ནས་ད་ང་དང་སྐྱེ་བ་ལ་ཐོག་མ་མེད་ཟེར་ཏེ་ནོ། ཧ་ལ་ལེ་ང་དང་སྐྱེ་བ་འབུམ་ཕྲག་སྟོང་ཕྲག་མང་པོ་ལེན་ཚར་ཏེ་ནོ། དེ་ནས་དེ་ལ་དེ་ནས་ག་གོ་ཡིན་ཟེར་ཆ་མེད་དེ་ནོ། ད་ང་དང་ཅི་ཡིན་ན་མེད་ན་དེ་ནས་སངས་རྒྱས་ཤིག་གི་ལོ་རྒྱུས་བཤད་ན་ད་ཁོང་ནམ་དེ་ནས་སངས་རྒྱས་ཀྱི་ད་འདི་ལ་དེ་ནས་ད་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་དུས་ཚོད་ན་ཕར་ལ་དེ་ནས་ད་ཁོང་ལོ་རྒྱུས་རྣམ་ཐར་པོ་དེ་ནས་ཨི་ཙོགས་འགོ་བཙུགས་འོ་འགོ་བཙུགས་ག་ནོ་ཟེར་ན་ད་ཤུ་རུ་ཟེར་ན་མི་འདུག་དེ་ཙོགས་ཟེར་ནོ། ད་དེ་མ་སང་རྗེ་བཙུན་འཇམ་དཔལ་དབྱངས་དེ་ནས་དེ་ཙ་ན་ཁོང་ཅི་ནོག་ཟེར་ན་ཁོང་རྒྱལ་པོ་ཅིག་ཡིན་ཀྱག་སོང་བ་ལེ། རྒྱལ་པོ་མ་ན་འཁོར་ལོ་བསྒྱུར་བའི་རྒྱལ་པོ། དབང་ཆེན་མོ་ཅན་རྒྱལ་པོ་ལ་དཔེ་རྟ་སྐད་ཡོད་ཅན་དེ་ནས་དམག་ཡོད་མཁན་ཡུལ་ཡོད་མཁན་པེ་ནེ་ཡོད་མཁན་རྒྱུ་ནོར་ལོངས་སྤྱོད་འདྲ་མི་འདྲ་མང་པོ་ཡོད་པ་སང་འཁོར་ལོ་བསྒྱུར་བའི་རྒྱལ་པོ་ཟེར་ར་ན་སོང་བ་ལེ། འཁོར་ལོ་བསྒྱུར་བའི་རྒྱལ་པོ་ཅི་ནོག་ཟེར་ན། འཁོར་ལོ་བསྒྱུར་བའི་རྒྱལ་པོ་ནམ་མཁའ་ཟེར་མཁན་པོ་ཅིག་ཟེར་མཁན་ནི་ད་རྒྱལ་པོ་ཅིག་གིས་དེ་ནས་ད་ཁོང་སྐྱེ་བ་ཅིག་ལ་བཞུགས་འདི་ཡིན་ཀྱག་དེ་སྐབས་ལ་དེ་ད་ལོ་མི་ཚེ་ན་དེ་ནས་ཁོང་ད་བྱང་ཆུབ་མཆོག་ཏུ་ཐུགས་བསྐྱེད་ཅེས་སི་ད་ཤུ་རུ་ཟེར་ན་ད་གོ་མ་དབུ་བཙུགས་པོ་བཞུགས་ཏེ་ནོ། དེ་ཙ་ན་སུའི་མདུན་ན་ད་དེ་སྐབས་ལ་སངས་རྒྱས་སུ་བཞུགས་སེ་ཡོད་ཀྱག་ཧ་ལ་ལེ། དེ་ཙ་ན་ཁོང་གསུང་གི་སུའི་མདུན་ལ་དེ་ནས་ཁོང་བྱང་ཆུབ་མཆོག་ཏུ་ཐུགས་བསྐྱེད་ཀྱག་ཟེར་ན་ཁོང་སངས་རྒྱས་འབྲུག་རྒྱལ་དབྱངས་ཟེར་མཁན་ཅིག་བཞུགས་སེ་ཡོད་ཀྱག་སངས་རྒྱས་འབྲུག་རྒྱལ་དབྱངས་ཟེར་མཁན་ཅིག་དང་སངས་རྒྱས་རིན་ཆེན་སྙིང་པོ་ཟེར་མཁན་ཅིག་ཁོང་གཉིས་ཀའི་མདུན་ལ་དེ་ནས་ཁོང་གིས་དེ་ནས་ད་ཅི་ཟེར་ནོ། ད་ཁོང་གི་མདུན་ལ་དེ་ནས་སྡོམ་པ་དང་ཨི་ཙོགས་མང་པོ་ཞུ། བཀའ་ཆོས་ཞུ། དེ་ནས་ཆོས་ཅོས། དེ་ནས་དེ་སྐབས་ལ་དེ་ནས་ཁོང་ད་དེ་སྐབས་ལ་དེ་ནས་ཁོང་གིས་ཅི་ཅོས་ཀྱག་ཟེར་ན་བྱང་ཆུབ་མཆོག་ཏུ་ཐུགས་བསྐྱེད་པར་མཛད་ཀྱག་པ་བྱང་ཆུབ་ཀྱི་སེམས་བསྐྱེད་པར་ཉམས་ཉམས་ཀྱག་དེ་ཙ་ན་ཁོང་གིས། དེ་ཙ་ན་དེ་ནས་སངས་རྒྱས་ད་ཁོང་གིས་ད་ཁོ་རྒྱལ་པོ་ལ་ད་རྒྱལ་པོ་ད་རྒྱལ་པོ་ནམ་མཁའ་ཟེར་ན་ནོ་འཁོར་ལོ་བསྒྱུར་བའི་རྒྱལ་པོ་ནམ་མཁའ། དེ་ནས་ཁོང་ལ་དེ་ནས་ལུང་བསྟན་ཅི་གནང་ཀྱག་ཟེར་ན་ད་རྟིང་མ་དེ་ནས་ཁྱེད་རང་སངས་རྒྱས་ཀུན་ཏུ་གཟིགས་དབང་ཟེར་མཁན་གྱི་ངོ་ལ་དེ་ནས་ཁྱེད་རང་སངས་རྒྱས་ཤ་འདུག་ཟེར་ཀྱག་དེ་ནས་ཁོང་ལ་ལུང་བསྟན་གནང་ཀྱག་གསུངས། དེ་ཙོགས་ལ་དེ་ནས་རྗེ་བཙུན་འཇམ་དཔལ་དབྱངས་དེ་ཙོགས་ལ་དེ་ནས་ཡང་ད་ཨི་ཙོགས་ཤིག་ད་ཁོང་སངས་རྒྱས་ད་བྱང་ཆུབ་མཆོག་ཏུ་ཐུགས་བསྐྱེད་པའི་དུས་ཚོད་དང་དེ་ཡིན་ནོ། དེ་ནང་ནས་ད་རྗེ་བཙུན་འཇམ་དཔལ་དབྱངས་དེ་ནས་དམིགས་བསལ་གྱིས་དེ་ནས་སྟོན་པ་ཤཱཀྱ་ཐུབ་པ་དང་འབྲེལ་བ་ཆེན་པོ་ཡོད་དེ་ནོ་སོང་བ་ལས། འབྲེལ་བ་ཆེན་པོ་ཞིག་དེ་ཉེ་བའི་སྲས་ཆེན་བརྒྱད་ཟེར་བས་ནི་ཉེ་བ་ཟེར་ན་སྟོན་པ་ཤཱཀྱ་ཐུབ་པ་དང་ཉེ་བ་ཟེར་ཏེ་ནོ། ད་དེ་ཉེ་བའི་ནང་ནས་གཅིག་རྗེ་བཙུན་འཇམ་དཔལ་དབྱངས་ཡིན་ཀྱག་རྗེ་བཙུན་འཇམ་དཔལ་དབྱངས་སྟོན་པ་ཤཱཀྱ་ཐུབ་པའི་དང་པ་ཉེ་མོ་ཡོད་ཀྱག་ཉེ་མོ་ཡོད་པའི་རྒྱུ་མཚན་དང་ཨི་དུས་ཚོད་པོ་དང་དེ་ག་ཟུག་ག་བྱུང་ཀྱག་ཟེར་ན་དེ་ནི་དེ་ཡང་ཁོ་གནའ་སྔ་མོ་ཞིག་ལ་བདག་ཅག་གི་སྟོན་པ་ལ་བདག་ཅག་གི་སྟོན་པ་དེ་ཙ་ན་ཁོང་གི་མཚན་ལ་ཅི་ཡིན་ཀྱག་ཟེར་ན། ཚོང་མཁན་ཚོང་དཔོན་གྱི་བུ་དྲི་མེད་ཟེར་མཁན་ཅིག་ཧ་ལ་ལས་ཁོང་གི་མཚན་པོ་ལ་ཁོ་རང་ད་ཚོང་དཔོན་ཅིག་གི་དེ་ནས་བུ་ཚ་ཡིན་ཀྱག་ཁོ་རང་མིང་ལ་དྲི་མེད་ཟེར་ཀྱག་སོང་བ་ལས། ཚོང་དཔོན་གྱི་བུ་དྲི་མེད་ཟེར་མཁན་དང་དེ་ནས་རྗེ་བཙུན་འཇམ་དཔལ་དབྱངས་ཀྱི་མཚན་པོ་ལ་ཅི་ཟེར་ནོ་ཟེར་ན། ཆོས་སྨྲ་བའི་ཡེ་ཤེས་རྒྱལ་པོ་ཟེར་མཁན་ཅིག་ནོ་ད། ཡེ་ཤེས་རྒྱ་མཚོ་ཆོས་སྨྲ་བའི་ཡེ་ཤེས་རྒྱ་མཚོ་ཟེར་ད་ཁོང་གི་མཚན་ལ་ ཆོས་སྨྲ་བའི་ཡེ་ཤེས་རྒྱ་མཚོ་དང་སྟོན་པ་ཐུབ་པའི་དབང་པོའི་མཚན་ལ་ཚོང་དཔོན་གྱི་བུ་དྲི་མེད་འབུམ་པ་ཟེར་ཁན་ད་ཁོང་གཉིས་ཀ་དེ་དུས་ཚོད་ཅིག་ན་དེ་ནི་ད་དེ་དུས་རབས་ཅིག་ན་དེ་ཚེ་ལོ་ཅིག་ན་དེ་ནི་ཁོང་གཉིས་ཀ་ཐུགས་འབྲེལ་བྱུང་སྟེ་སོང་ང་ལེ། ཐུགས་འབྲེལ་བྱུང་སྟེ་མགོན་པོ་འཇམ་པའི་དབྱངས་ཀྱིས་དེ་ནས་སངས་རྒྱས་བཅོམ་ལྡན་འདས་ལ་ད་སྟོན་པ་ཐུབ་པའི་དབང་པོ་ཟེར་ན་ད་ཚོང་དཔོན་གྱི་བུ་དྲི་མེད་འབུམ་པ་ལ་དེ་ནས་ད་ཁྱེད་རང་བྱང་ཆུབ་མཆོག་ཏུ་ཐུགས་བསྐྱེད་པར་བྱོས་ཀྱང་དེ་ནས་ཁོང་གིས་ད་ཁྱེད་རང་ད་བྱང་ཆུབ་མཆོག་ཏུ་ཐུགས་བསྐྱེད་དགོས་ཤ་འདུག། ད་ཨི་ཙོགས་ད་སྐུལ་བ་བཏབ་ཟེར་ན་ད་ཅི་ཟེར་ནོག་ད་ཁོང་ལ་སྐུལ་ཟེར་ད་ཁྱེད་རང་ད་ཨི་ཙོགས་ད་ཕུ་བཏབ་ཟེར་ན་ད་ཅི་ཟེར་ནོག་ད་ང་ཏང་གྲོགས་པོ་བཟང་པོ་ཡོང་མི་འདུག། གྲོགས་པོ་བཟང་པོ་རེ་ང་ཏང་ལས་བཟང་པོའི་སྒང་ལ་ཅོ་བཅུག་ཅ་ལས་བཟང་པོ་ཅོ་ཅ་ལ་དེ་ནས་ད་ཨུ་ཚུགས་རྒྱབ་སྟེ་དེ་ནས་ཅོ་བཅུག་ཅ་དེ་ཙོགས་ཡོང་མི་འདུག། འོ་དེ་ཙོགས་ལ་དེ་ནས་སངས་རྒྱས་ད་རྗེ་བཙུན་འཇམ་པའི་དབྱངས་ཀྱིས་སྟོན་པ་ཤཱཀྱ་ཐུབ་པ་ལ་དེ་ནས་བྱང་ཆུབ་མཆོག་ཏུ་ཐུགས་བསྐྱེད་བཅུག་པར་མཛོད་ཀྱང་ཟེར་འདུག་སོང་ང་། དེ་སྐབས་ན་ཕར་ལ་དེ་ནས་སྟོན་པ་ཐུབ་པའི་དབང་པོ་དང་རྗེ་བཙུན་འཇམ་པའི་དབྱངས་གཉིས་པ་དེ་ནས་འདི་ཡིན་ཀྱག་ད། དེ་སྐབས་ནས་དེ་ནས་ཁོང་གཉིས་ཟེར་ན་པ་འབྲེལ་བ་ཆེན་པོ་ཅིག་མཛད་ཀྱག། དེ་འབྲེལ་བ་ཆེན་པོ་ཅིག་མཛད་ཀྱག་སོང་ང་ལེ། དེ་ན་ཙོགས་ལ་དེ་ནས་སྤྱི་བཏང་གི་དེ་ནས་རྗེ་བཙུན་འཇམ་པའི་དབྱངས་དེ་ནས་སངས་རྒྱས་ཐམས་ཅད་ཀྱི་ཡབ་ཡིན་ནོག་ཟེར་ར་ནོག་གསུངས་འདུག་ཧ་ལ་ལེ། ཡབ་ཡིན་ནོག་ཟེར་ནོག། ད་ཡབ་ཡིན་ཚུལ་པོ་དེ་ནི་ཅི་ཡིན་ནོག་ཟེར་ན་དེ་ནི་སངས་རྒྱས་ཐམས་ཅད་ད་ཕྱོགས་དུས་གསུམ་གྱི་སངས་རྒྱས་མང་པོ་ལ་དེ་ནི་ཁོང་དུས་གསུམ་གྱི་སངས་རྒྱས་མང་པོ་ཞིག་དེ་ནི་བྱང་ཆུབ་མཆོག་ཏུ་ཐུགས་བསྐྱེད་པར་མཛད་བཅུག་མཁན་དང་དེ་བོ་སུ་ཡིན་ཀྱང་རྗེ་བཙུན་འཇམ་པའི་དབྱངས་ཡིན་ཀྱག་སོང་ང་། རྗེ་བཙུན་འཇམ་པའི་དབྱངས་ཀྱི་སྐུ་གསུང་དེ་ནི་དུས་གསུམ་གྱི་དེ་ནི་སངས་རྒྱས་ལ་དེ་ནི་དུས་གསུམ་གྱི་སངས་རྒྱས་ཀུན་ལ་དེ་ནི་ཁོང་གིས་དེ་ནི་བྱང་ཆུབ་མཆོག་ཏུ་ཐུགས་བསྐྱེད་པ་དང་དེ་ནི་ཁོང་གིས་ད་ཡ་ཏོ་ཅོ་ཅ་དང་དེ་ནི་ཁོང་ལ་དེ་ནི་བསླབ་བྱ་རྒྱབ་དགོས་ས་ལ་བསླབ་བྱ་རྒྱབ་ཅ་དེ་ནི་མདོ་དང་འཕྲོག་པ་ཙོགས་བཅོས་ཏེ་དེ་ནི་ཁོང་ད་ཨི་ཙོགས་མང་པོ་ཞིག་དུས་གསུམ་གྱི་སངས་རྒྱས་མང་པོ་ཞིག་ཨི་ཙོགས་མཛད་ཀྱག་གསུངས་འདུག། དེའོ་ཡིན་ནོག། ད་གཙོ་བོ་ད་སྟོན་པ་ཤཱཀྱ་ཐུབ་པ་སྤྱི་བཏང་གི་ད་རྗེ་བཙུན་འཇམ་པའི་དབྱངས་ཀྱི་རྣམ་ཐར་ཟེར་ན་ཡང་པར་མང་པོ་ཞིག་སྤྱི་བཏང་ཨི་ཟུག་ཅིག་ད་དག་ས་མ་ཐོབ་པ་ལ་ལེ། ཨི་ཙམ་ཅིག་མི་འདུག་ཡང་། ད་དག་ས་གཙོ་བོ་ཞིག་ཞུ་ན་དེ་ན་ཙོགས་ཤིག་ཡིན། དེ་ནས་ད་དེའི་ནང་ནས་ད་རྗེ་བཙུན་འཇམ་པའི་དབྱངས་ཀྱི་རལ་གྲི་བསྣམས་དགོས་ཤིག་ཧ་ལ་ད་ཕྱག་རྒྱ་འདྲ་བོ་ཅིག་དཔེར་ན་ད་རྗེ་བཙུན་འཇམ་པའི་དབྱངས་ཀྱི་གཡས་པ་ལ་དེ་ནས་རལ་གྲི་བསྣམས་ཏེ་རལ་གྲི་མེ་འབར་ཅིག་བསྣམས་ཏེ་ཡོད་ཀྱག་ཧ་ལ་ལེ། དེའོ་བསྣམས་པའི་མཚོན་དོན་དང་རྒྱུ་མཚན་ཅི་ཡིན་ནོག་ཟེར་ན་དེ་ནས་རལ་གྲི་པོ་དེ་ནས་ང་ཏང་གི་ད་ཉོན་མོངས་ཧ་ལ་ལེ་ཉོན་མོངས་དང་དེ་ཚང་མ་བཅད་པར་མཛད་མཁན་མེད་པར་བཟོ་མཁན་སོང་ང་ལེ། མེད་པར་བཟོ་བའི་མཚོན་པའི་ཆེད་དུ་ལ་རལ་གྲི་བསྣམས་ཀྱག་རལ་གྲི་བསྣམས་ཏེ་ནོག་ཟེར། དེ་རལ་གྲི་པོ་དེ་ནས་ད་དམག་བཏང་ཅ་དང་ཁོང་རྒྱལ་པོ་སྐབས་ལ་དེ་ནས་དམག་བག་བཏང་ཙ་ན་དེའོ་ཁུར་ཏེ་དེ་མེད་ནོག་ཧ་ལ་ལེ་ཡང་། ཅི་ཕི་ཡ་ཡིན་ནོག་བསམ་ཅ་ཡོང་ནོག་པ། ད་དེའོ་ནོག་ད་གཙོ་བོ་རལ་གྲི་པོ་དེ་ནི་ང་ཏང་གི་ཉོན་མོངས་པའི་ཉོན་མོངས་དང་འདོད་ཆགས་ཞེ་སྡང་གཏི་མུག་ང་རྒྱལ་དེ་ནི་ང་ཏང་ཆོས་མ་ཤེས་པའི་སྒྲིབ་པ་དེ་ནི་ཆོས་མི་ཤེས་ཤ་ཅིག་དེ་ནི་ང་ཏང་ང་དེ་ནི་གེགས་བར་ཆད་ཡོད་དེ་ནོག། དེ་ཚང་མ་བཅད་པ་བཟློག་པ་མེད་པར་བཟོ་བའི་ཆེད་དུ་ལ་མེད་པར་བཟོ་བའི་དེ་མཚོན་དོན་ལ་རྗེ་བཙུན་འཇམ་པའི་དབྱངས་ཀྱི་རལ་གྲི་པོ་དེ་མཚོན་ན་ནོག་གསུངས། དེ་ནས་གཡས་མའི་ཀ་འདུག་པ་སེ་དེ་ནས་པདྨ་མེ་ཏོག་ཅིག་ཧ་ལ་ལེ་དེ་ཀ་ལ་དེ་ནས་ཆོས་དཔེ་ཆ་དེ་ནས་ཡོང་མིན་ད། དེ་ལ་གླེགས་བམ་ཟེར་ར་ནོག་ད་དཔེ་ཆ་དེ་ལ། ད་དེའོ་ཅི་མཚོན་ན་ནོག་ཟེར་ན་དཔེ་ཆ་བོ་དེ་ནས་ད་གྲི་པོས་དེ་ནས་རལ་གྲི་པོས་དེ་ནས་བཅད་པར་མཛད་གཅོད་པར་མཛད་མེད་པར་མཛད་དེ་ནས་དེའོ་ཚོད་དེ་ཆོས་པོ་དེ་ནས་ང་ཏང་གི་ད་འོད་གསལ་བ་ཧ་ལ་ལེ་ད་ང་ཏང་དགེ་བའི་ཕྱོགས་ལ་འགྲོ་བ་དེ་ནས་ང་ཏང་རིག་པ་སྐྱོ་མོ་ཡོད་ན་རིག་པ་བཟང་པོའི་ངོར་འགྱུར་བའི་དང་དེ་ནས་ང་ཏང་ད་དགེ་བསྙེན་བར་ཆད་ཡོད་ན་དེ་ལྡོག་པའི་ད་བར་ཆད་ལས་ལྡོག་ནས་དེ་ནས་ད་དེ་ལས་ད་ལས་བཟང་པོ་དང་ཡུལ་བཟང་པོའི་ངོར་དེ་ནས་ད་འདི་ཆགས་བྱ་དང་ལས་བཟང་པོ་སྒྲུབ་བྱ་དང་དེའི་ངོར་སྒྲུབ་བྱ་དང་དེའི་མཚོན་དོན་ལ་གླེགས་བམ་པོ་མཚོན་ཏེ་ནོག་སོང་ང་ནི་དཔེ་ཆ་པོ། དེ་ནས་དེ་ག་ན་དེ་ནས་དཔེ་གླེགས་བམ་པའི་གླེགས་བམ་པོ་ཚེ་ཨི་མེ་ཏོག་ཞིག་ཡང་པདྨ་མེ་ཏོག་ཞིག་ཧ་ལ་ལེ། པདྨ་མེ་ཏོག་པོ་ཅི་མཚོན་ན་ནོག་ཟེར་ན་ད་རྗེ་བཙུན་འཇམ་པའི་དབྱངས་ཁོ་རང་པདྨ་མེ་ཏོག་ཙོགས་ཤིག་ཡིན་ན། དེ་ནས་སྐྱེ་ས་པོ་འདམ་བག་ཡིན་ནོག་དེ་ཡིན་ནའང་ཁོ་རང་འདམ་བག་དང་ཨི་ཙོགས་གུ་ཟེར་བཙོག་པོ་ཡོད་ཀྱག་ཟེར་ན་མེད་ཀྱག་དེ་ཧ་ལ། ཁོ་རང་པར་བདེ་མོ་དཀར་པོ་གཙང་མ་པར་བདེ་མོ་ཅིག་ཡོང་མིན་ད། འོ་དེ་ཙོགས་ལ་ཁོ་རང་ཙམ་ཞིག་དེ་ནས་ཉོན་མོངས་དང་སྡུག་བསྔལ་དང་ད་དེ་ཙོགས་ཀྱི་ནང་ཁུལ་ཡོད་ནའང་ཡིན་ནའང་ཁོང་ ད་ཨི་ཟུམ་ད་ཅི་ཟེར་ནོག། དྲི་མ་མེད་པ་ཉོན་མོངས་མེད་པ་འདོད་ཆགས་ཞེ་སྡང་མེད་པ་པ་ཁྱད་པར་ཅན་དེ་ནི་བྱང་ཆུབ་མཆོག་ཏུ་ཐུགས་བསྐྱེད་མཁན་ཅིག་ཡིན་པ་སང་། དེ་དེ་ཁོ་རང་མཚོན་པའི་ཆེད་དུ་དེ་ནི་པདྨ་མེ་ཏོག་ཨི་ཙོགས་ད་པདྨ་མེ་ཏོག་པོ་མཚོན་ཏེ་ནོག། ད་དེ་ཡིན་ནོག། ད་གཙོ་བོ་ད་མཚོན་དོན་ཟེར་ན་ད་ཁོང་གི་ཨི་མཚོན་ཚུལ་ཚང་མ་དེ་ཙོགས་ཡིན་ནོག། ད་དེ་ནི་ནམ་རྒྱུན་ང་ད་ཨ་ར་པ་ཙ་ན་འདོན་ནས་འདོན་ནོག། དེ་ནི་ཨ་ར་པ་ཙ་ན་ཡང་དོན་དག་པོ་ཅི་ནོག་ཟེར་ན། ཨོཾ་ཨ་ར་པ་ཙ་ན་དྷཱིཿ་ཟེར་རེ་ཨོཾ་ཟེར་མཁན་པོ་ད་ནམ་རྒྱུན་ང་ད་སྔགས་ཀྱི་འཇུག་སྒོ་ཟེར་ར་ནོག་ད། སོང་ང་ལེ། སྔགས་ཀྱི་ཅི་ད་ཨོཾ་ཟེར་མཁན་པོ་སྔགས་ཀྱི་འཇུག་སྒོ་ཞིག་ནོག། སྔགས་ཅི་བགྲངས་ན་སྔགས་ཀྱི་མགོ་ལ་ཨོཾ་ཟེར་མཁན་པོ་ཅིག་ཡོད་དེ་ནོག། ད་དེ་ཁོ་རང་ཨོཾ་ཟེར་མཁན་པོས་དེ་ནས་མཇུག་གི་སྔགས་ཚང་མའི་ནུས་པ་དང་དེ་ནས་དེ་ཕན་དོན་ཚང་མ་པ་ཆེན་མོ་བཅོ་ཡ་ཀྱང་ད་ཁོང་གིས་པ་ཨོཾ་པའི་ཨོཾ་ཟེར་མཁན་པོ་ད་དེའོ་ཆེན་པོ་བཅོ་ཡ་ནོག་ཟེར་ན་ང་ད་འདོན་པ་ཙམ་ཞིག་གིས་ཁོ་རང་ཁོ་རང་ཨི་ཀ་བོར་ཨོཾ་པོ་མགོ་ཀ་བོར་བ་ཙམ་ཞིག་གིས་དེ་ནས་ཁོང་ཆེན་པོ་ཆགས་ནོག་ཟེར་ན་དེའོ་མེན་ནོག། དེ་བོ་ལ་ང་དང་ངི་རང་རང་ངི་བསམ་པ་བཏང་ཡིན་ཚེ་རང་རང་ངི་དེ་བོ་ལ་བསམ་པ་བཏང་ཡིན་ཚེ་ཨོཾ་པོ་ཨོཾ་ཟེར་ར་མགོ་མ་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ཨོཾ་མགོ་མ་ཨོཾ་ཟེར་བ་དང་དེ་ནི་ང་དང་ངི་ད་གཙོ་བོ་ཨོཾ་ཟེར་མཁན་པོ་ཅི་དང་སྔ་ལ་ང་དེ་ནི་ཉེ་ཞ་ད་ཨོཾ་མ་ཎི་པདྨེ་ཧཱུྃ་ཟེར་རེ་དེ་ཙོགས་སྔ་ལ་ཞུས་ཙ་ན་ཉེ་ཞ་ཞུས་པིན། ཨོཾ་ཟེར་མཁན་པོ་ལུས་ངག་ཡིད་གསུམ། མ་དག་པའི་ལུས་ངག་ཡིད་གསུམ་དང་དག་པའི་སྐུ་གསུང་ཐུགས་རྗེ་བཙུན་འཇམ་པའི་དབྱངས་ཀྱི་སྐུ་གསུང་ཐུགས། རྗེ་བཙུན་འཇམ་ང་དང་ངི་མ་དག་པའི་ལུས་ངག་ཡིད་གསུམ་རྗེ་བཙུན་འཇམ་པའི་དབྱངས་ཀྱི་སྐུ་གསུང་ཐུགས་ཙོགས་ལ་ངོར་བསྒྱུར་བ་དང་དེ་མཚོན་པའི་ཆེད་དུ་ད་དེ་ཙོགས་མཚོན་པའི་ཆེད་དུ་ཨོཾ་ཟེར་རེ་ནོག། ཨ་ར་ཟེར་མཁན་པོ་སེམས་ཅན་ཐམས་ཅད་ལ་མཚོན་ན་ནོག། ད་ཨ་ར་ཟེར་མཁན་པོ་སེམས་ཅན་ཐམས་ཅད་ཉོན་མོངས་སྡུག་བསྔལ་ན་ད་མྱོང་ངིན་ང་དང་ཙོགས་ད་དག་ས་ཡི་ང་དང་ཡོད་དེ་ནོག། ད་སྡུག་བསྔལ་ལ་མྱོང་ངིན་མྱོང་ངིན་དེ་ཡོད་དེ་ནོག། ད་འོ་དེ་ང་དང་ཙོགས་ཀུན་ནི་ད་སེམས་ཅན་ཚང་མ་མཚོན་ན་ནོག། པ་ཙ་ན་ཟེར་ན་མ་རིག་པ་དང་། ང་དང་ནི་ད་ཉོན་མོངས་དང་སྡུག་བསྔལ་དང་དེ་ཚང་མ་མིན་པ་མཚོན་ཏེ་ནོག། ད་སྲེད་པ་ཟེར་ན་མིན་པ་ཟེར་ན་ད་མེད་པར་གྱུར་པའི་མཚོན་ཏེ་ནོག། དྷཱིཿ་ཟེར་ན་དེ་ནི་ད་རྗེ་བཙུན་འཇམ་ད་འཇམ་འཇམ་པའི་དབྱངས་ཀྱི་ཁོ་རང་གི་མཁྱེན་པ། མཁྱེན་པ་ལ་དེ་ནི་མཚོན་ཏེ་ནོག་གསུངས། དེ་ཡིན་པ་སང་དེ་ནི་ད་ང་དང་གི་ད་ཨོཾ་ཨ་ར་པ་ཙ་ན་དྷཱིཿ་ཟེར་རེ་ད་འདོན་དགོས་ཤེས་ཅི་དང་ད་མཚོན་དོན་ལ་ཡིན་སོ་ནོག། ད་ང་དང་དེ་ཕན་ཐོགས་ཅི་ཡོད་ཀྱག་ཟེར་ན། ཨོཾ་ཨ་ར་པ་ཙ་ན་དྷཱིཿ་ཟེར་ནོ་མགོ་མ་དེ་ནི་ང་དང་ཁ་བཟང་པོ་གྱུར་ཅེས་དང་། ལྕེ་དེ་ནི་ང་དང་ལྕེ་དང་འདི་ཆགས་ནོག་ཟེར་ན་ཅི་དང་ཁ་ལྡ་དེ་འདུག་ག་ནུ་ཡོད་ན་ང་དང་ཁ་སྤེ་ར་ག་དེ་འདུག་གོ་དེ་ཀུན་ལ་ཁ་བཟང་པོ་གྱུར་ཅེས་དང་། དེ་ནི་ཁ་ཤང་པོ་གྱུར་ཅེས་དང་། དེ་ནས་རང་རང་གི་ད་ཆོས་ཀྱི་ཐོག་ནས་བསམ་པ་བཏང་ན་དེ་ནས་རང་རང་ང་བློ་བཟང་པོ་དང་། དེ་ནས་ད་ཅི་ད་ངས་ང་དང་ཁ་བཟང་པོ་དང་ཁ་ཐད་པོ་གྱུར་ཅེས་དང་ང་དང་དང་དེང་ཨི་ཙོགས་མང་པོ་ཡང་མི་འདུག། ད་ཧིན་དི་ན་དེ་ཙོགས་ན་ཨ་ཀ་ར་པ་ཅི་མི་འདྲ་མི་འདྲ་ཟེར་ཅེས་ལ་ཡང་མི་འདུག། འོ་དེ་ཙོགས་ད་དེ་ཙོགས་གཅིག་པོ་མེན་མ་དེའུ་དེ་ནས་ང་དང་དེ་ནས་ང་དང་ངི་ད་མ་རིག་པའི་དང་དེ་ཙོགས་སེལ་བའི་དེ་ནས་ནུས་པ་དང་དེ་ནས་འདི་ཡོད་དེ་ནོག། ཕན་ཐོགས་ཨི་ཟུག་ཁྱད་པར་ཅན་ཡོད་དེ་ན་དེ་ནི་ང་དང་ཅི་ཞིག་དང་ང་དང་ཆོས་བཟང་པོ་ཅིག་དང་དེ་ཙོགས་ཤིག་ཅོ་ལ་དེ་ནི་ང་དང་ལ་མགོ་མ་ཅི་དགོས་ས་ནོག་ཟེར་ན་ང་དང་རིག་པ་བདེ་མོ་དགོས་ས་ནོག་ཧ་ལ་ལེ། རིག་པ་བཟང་པོ་རིག་པ་རྒྱལ་ལ་རིག་པ་བཟང་པོ་དགོས་ས་ནོག། དེ་རིག་པ་བཟང་པོ་ཆ་བའི་དེ་རིག་པ་བཟང་པོ་འགྱུར་བའི་ཆེད་དུ་ལ་སུ་ལ་གསོལ་བ་བཏབ་དགོས་ས་ནོག་ཟེར་ན། རྗེ་བཙུན་འཇམ་པའི་དབྱངས་ལ་གསོལ་བ་བཏབ་སྟེ་ཨོཾ་ཨ་ར་པ་ཙ་ན་དྷཱིཿ་ཟེར་འདོན་མོ། དེ་ནི་ང་དང་ད་དགོན་པ་ཙོགས་ད་དེ་ཙོགས་ཡིན་ན་ད་མགོ་མ་ཕྲུ་གུ་ད་ང་དང་དགེ་ད་རྒྱ་ནི་ད་དགེ་ཕྲུག་ཡོད་ཙོགས་ཡོད་དེ་ནོ་ཅབ་ལངས་པ་ན་ཨ་ར་པ་ཙ་ན་འདོན་ཅོ་ནོག། ཁ་ཅིག་བླ་མ་དང་མགོན་པོ་འདོན། ཅབ་ལངས་པ་ན་བླ་མ་དང་མགོན་པོ་འདོན་ཟེར་ཟེར་བླ་མ་དང་མགོན་པོ་འདོན་ན་ཨ་ར་པ་ཙ་ན་དྷཱིཿ་ཟེར་ནས་ད་པ་གན་ཊ་ཕེད་སྐར་མ་15་དེ་ཙོགས་ད་མ་མལ་ཚན་ཅབ་ལངས་ཟེར་ན་པ་ཨ་ར་པ་ཙ་ན་འདོན་ཅེས་སི་ལུགས་སྲོལ་ཡོད་དེ་ནོ་སང་ནས་ད་ང་དང་སྐྱ་བོ་ཀུན་ནི་ད་ཅི་ཡོད་ད་ཨི་ཙམ་ཅིག་ང་ཧ་མི་གོ་ལེ། ཡིན་ནའང་ད་ང་དང་རང་རང་ཕྲུ་གུ་དང་དེ་འོ་ན་ཨི་ཙོགས་ད་རྩབ་ན་བདེ་མོ་ཡོད་དེ་ནོ་སོང་ནས་ད་ཁོང་ལ་ཡང་ཕན་ན་ནོ་སོང་བ་ནས། དེ་ན་ཡིན། དེ་ནས་ཡང་དེ་ནས་ཨི་སང་མང་པོ་ཞིག་དེ་ནས་ཞུ་ཅེས་ཤིག་དང་དེ་ནས་ཞུ་ཉན་ཅེས་ཤིག་ཀྱང་དེ་ནས་ང་ལ་ཡང་མང་པོ་ཅིག་མེད་ཧ་ལ་ལེ། དེ་ནས་ཡང་ང་སྔན་ལ་ཞུ་བ་ཙོགས་ལ་དེ་ནས་ཉེ་ཞ་ཡང་དྲི་བ་དང་དོགས་པ་དང་། དེ་ནས་ཐོགས་པ་དང་ཐོགས་པ་ཟེར་ནོ་ད་ཅི་དང་རྟོག་པ་ཟེར་ར་ནོག་པ། དེ་ན་ཙོགས་ལ་དེ་ནས་ཅི་མཐོང་ཡོད་ན། དེ་ནས་ཀོ་མེན་ནང་ཀོ་དེ་ནས་ཉེ་ཞ་ས་ལ་མཛད་ཧ་ལ་ལེ། དེ་ནས་དྲི་བ་དང་དེའོ་རྩ་མོ་རིག་ཡོད་ན་དེ་ནས་ང་ལན་པོ་དེ་ན་མ་ལ་ འདི་ཅོ་ཨིན། ཏེ་ནེ་དྲི་བ་ཡང་ཙེ་ཅིག་ཆེན་མོ་ཡོད་ན་ཏེ་ནེ་ང་སྔ་ལ་ཞུ་བ་ཙོགས་ལ་ཏེ་ནེ་ཉི་མ་ཅིག་ཏེ་ནེ་ང་དྲི་བ་མང་པོ་ཅིག་ཆ་ན་ཏེ་ནེ་ང་ཏེ་དང་མཐུན་པའི་ཏེ་ནེ་བརྙན་ཐུང་ཅིག་ཅོ་ཨིན། ཏེ་ན་ཨིན་ཡ་ཇུ་ལེ། ཏེ་ནེ་ཚང་མ་ཏེ་ནེ་ཡང་བརྙན་ཐུང་སོ་མ་རིག་ཉམ་པོ་མཇལ་ཨིན། མ་མཇལ་ཚུག་པ་ཉེ་ཞ་སྐྱིད་པོ་དགའ་མོ་ཧ་ཧ་ཧི་ཧི་ཟེར་ཆ་མེད་ན་ཅི་ཨིན་ན་མེད་ན་ད་ཚང་མ་ཏེ་ནེ་སྐྱིད་པོ་དང་དགའ་མོ་ཅོས་ཏེ་བཞུགས་ག་མཛད། ཡ་ཇུ་ལེ། ཡ་ཇུ་ལེ།